ຕົວຊິປັບລະເມີດເນາະ ເລື່ອງນີ້ຕົວຊິປັບລະເມີດ ມັນຂຽນໜ້ອຍ. ໂຕແຄ່ບອກວ່າ ເວົ້າຂໍ້ເທັດຈິງມາ ຫຼອກແລ້ວມາບອກວ່າ ເປັນລະເມີດ 420 ແລ້ວລະ ເປັນລະເມີດ 420 ຈົບ. ໂອ້ຍ ມັນງ່າຍໂພດ ໂຕເຂົ້າໃຈຢູ່ເນາະ. ຄ່ະ. ໂຕກັອບຂໍ້ເທັດຈິງມາວາງນີ້ ແບບເຮົາປີກາໃຫ້ເບິ່ງນີ້ ກັອບຂໍ້ເທັດຈິງມາວາງປຸບ ໂຕກັບມາໃສ່ມາດຕາ 420 ແລ້ວລະ ລະເມີດເດີຈ້າ ແບບນີ້ ແລ້ວກໍມາປັບຕໍ່ວ່າລະເມີດໃນນອກໜ້າທີ່ ແມ່ນບໍ່? ຂັບລົດໄປສົ່ງລູກ ໂອ້ ລະເມີດນອກໜ້າທີ່ ບໍ່ເຂົ້າສານອັນນີ້ເດີ ບໍ່ເຂົ້າມາດຕານີ້ເດີ ພໍ ສານຍຸຕິທຳເດີ ພໍແລ້ວ ກູຂຽນສ່ຳນີ້ລະ ແປເອົາເດີກຳມະການຊະບໍ. ເຮົາເວົ້າມັນຕະຫຼົກຫັ້ນນະ. ຄ່ະ ຄ່ະ. ພໍເຂົ້າໃຈສິ່ງທີ່ເຮົາສື່ຢູ່ແມ່ນບໍ່? ເຂົ້າໃຈ. ວ່ານັກກົດໝາຍເຮົາອະ ເວລາເຮົາຕັດສິນຄະດີປົກຄອງອະ ຕຸລາການເຄີຍສອນ ເຮົາຕ້ອງເຄລຍທຸກປະເດັນທີ່ເຂົາສົງໄສໃຫ້ຂາດໝົດເລີຍ. ເວລາເຂົາຟ້ອງເຂົ້າມາ ເຮົາຊິອ່ານຄຳຟ້ອງເດ້ ຄຳຟ້ອງມີຈັກປະເດັນ ໜຶ່ງ ສອງ ສາມ ສີ່ ຫ້າ ຫ້າປະເດັນ ຕ້ອງຕັດສິນໃນຄຳພິພາກສາສານປົກຄອງທຸກປະເດັນ. ຟັງຂຶ້ນຫຼືບໍ່ຟັງຂຶ້ນ ເຄລຍໃຫ້ຂາດເລີຍ. ຊິມາໃສ່ມາດຕາຊື່ໆບໍ່ໄດ້ ຖືກແກ້ເບິດເລີຍ. ເນີ້ຍ ແບບທີ່ໂຕຂຽນນີ້ ເຮົາກໍເຄີຍຖືກແກ້ ເຮົາກໍເຄີຍຖືກແກ້ໃນຮ່າງຈິງໆ ຮ່າງຕໍ່ 14 ຮ່າງຄຳພິພາກສາ ຖືກແກ້ ແກ້ໃຫ້ໄປຂຽນເພີ່ມ. ໝາຍຄວາມວ່າ ມຶງຂຽນໜ້ອຍໂພດ ເຂົາບໍ່ເຂົ້າໃຈ ເປັນຫຍັງຄືຕັດສິນເຂົາແບບນີ້ ຟັງບໍ່ຂຶ້ນນະ ເກັດບໍ່? ຄ່ະ. ຕົວຢ່າງອັນດຽວກັນເລີຍ. ບໍ່ແມ່ນເອົາມາດຕາມາວາງຊື່ໆກໍແລ້ວ ຕາສີຕາສາ ແລ້ວຈັ່ງໃດອະ ປະມານນີ້. ເກັດເນາະ ຊັດເນາະ. ຊຶ່ງສະກິວ ຊຶ່ງການຂຽນນີ້ ທັກສະການຂຽນນີ້ ມັນເລີຍມີຜົນຕໍ່ຂໍ້ອື່ນນຳເລີຍນີ້ ຈັ່ງຊີ້ ນີ້ ແມ່ນຄືກັນເລີຍ ຂໍ້ທີ່ສຸດທ້າຍ ຂໍ້ທີສາມ ນີ້ ຄ່ະ. ສະແດງວ່າກ່ຽວກັບວິນິດໄສ ໂຕເປັນເບິດເລີຍ. ວິນິດໄສວ່າຟັນທົງວ່າຊິຈັ່ງໃດຈັ່ງໃດ ເປັນເບິດສູ່ຢ່າງເລີຍ. ໂຕສັງເກດທັງປີ 66 ປີ 67 ໂຕ ເພາະວ່າສະກິວການຂຽນ ໂຕໃຊ້ສະກິວດຽວກັນເລີຍ ທັງສອງປີ ເກັດບໍ່? ຄືບໍ່ໄດ້ປັບ ບໍ່ໄດ້ປັບ ບໍ່ໄດ້ຝຶກແບບໃໝ່ ກູກໍເອົາແບບເກົ່າກູມາຂຽນນີ້ແຫຼະ ກໍແຄ່ອ່ານເພີ່ມ. ນີ້ຄືບັນຫາທີ່ບົ່ງບອກອອກຈາກຄະແນນທີ່ເຮົາເຫັນ ເຮົາເຫັນໃຫ້ໂຕເບິ່ງ ເຄລຍບໍ່? ເຫັນແລ້ວເນາະໂຕເນາະ.